कहि दे हेलु तू भल काई एते मन रे लुचे रखि देली तते। हेलो दर्शक बंधु आपण मानको स्वागत करछि। आज गोटे करिया बंधा कवि तरकारी। मो नाती केमदि गोडरे सोइछि देखंत हालु जे झुलुछि। सोई जा बाबा सोई जा बाबा निद माउसी दे आउसी बुबुन धन कुमार निद माउसी दे आउसी बुबुन धन कुमार। बंधाकोबि करिया पई सामग्री बंधाकोबि गाजर टमाटर अदा आलू तेजपत्र लंका पाउडर हल्दी गुंडा गरम मसला एटा गरम मसला एटा चिकन मसला एटा जीरा लंका गुंड होइ थुआ छि एटा लुणा फाड़ गोटे टे पकेबा कंचा लंका थी फ्रीडम तेल ये सब पड़ी कि हाँ कोबी काटिदेली आलू गाजर फाड़ गुट बटा मसला कढ़ाई तातिगला तेल पकईद तेल पकईद तेल गरम होगा कलर हाँप चीनी टे पकईद चीनी कलर हो गला गरम ये मसला पकईद पिज रसुन टमाटो पका मसला भाजी लाल पड़ा लुण पकईद सात अंतर लुण ହଳଦୀ ଗୁଣ୍ଡ ପକେଇଦେବା ଗୋଳେଇଦେବା ଚିକେନ୍ ମସଲା ପକେଇଦେବା ଗୋଳେଇଦେବା ଭଲସେ ଗୋଳେଇଦେବା ଲଙ୍କା ପାଉଡ଼ର ପକେଇଦେବା ଗୋଳେଇଦେବା ଜିରା ଗୁଣ୍ଡ ପକେଇଦେବା ଆଉ ତେଜପତ୍ର ପକେଇଦେବା ଗୋଳେଇଦେବା ମସଲା ଭାଜି ହେଇଗଲା ଫାଳ ପକେଇ ପକେଇଦେବା ଗୋଳେଇ ଫାଳ ଗୋଟା ପରେ ରଖି ଗୋଳେଇଦେବା ଟିକିଏ ଫୁଟିଗଲା ପରେ ଆଳୁ ପକେଇବା ଫାଳ ଗୋଟା ଭାଜି ହେଇଗଲା ଆଳୁ ପକେଇବା ଫାଳଗୁଟକୁ ଆଳୁକୁ ଭଲକି ମିଶାଇଦେବା ମସଲାରେ ଘୋଡ଼େଇଦେବା କି ସମୟ ପାଇଁ ଘୋଡ଼େଇଦେବା ଭାଜି ହେଇଗଲା ଆଳୁ ଫାଳଗୁଟ ବନ୍ଧାକୋବି ପକେଇଦେବା ଗୋଳେଇଦେବା ବନ୍ଧାକୋବିଟା ଗୋଳେଇକି ଗୋଳିଆ ହେଇଗଲା ସମୟ ଘୋଡ଼େଇଦେବା ସିଝିବା ପାଇଁ ଘୋଡ଼େଇଦେବା ଘୋଡ଼େଇଦେବା 5 ମିନିଟ୍ ଖଣ୍ଡେ ଘୋଡ଼େଇଦେବା ହେଇଗଲା କୋବି ତରକାରୀ ଗରମ ମସଲା ପକେଇଦେବା ଗୋଳେଇଦେବା ବୋଲିକିରି କଞ୍ଚା ଲଙ୍କା ଟିକେ ପକେଇଦେବା ବାସ୍ନା ହେବା ପାଇଁ କଞ୍ଚା ଲଙ୍କା ପଡ଼େ ହେଇଗଲା ପ୍ରସ୍ତୁତ ତରକାରୀ।
ହେଇଗଲା କୋବି ତରକାରୀ ଦେଖନ୍ତୁ ପ୍ରସ୍ତୁତ। ଏଇ ଭିଡ଼ିଓଟି ଶେଷ କରୁଛି। ମୋ ଭିଡ଼ିଓଟି ଯଦି ଭଲ ଲାଗିଲା ମୋତେ ଲାଇକ୍ କରିବେ, ସେୟାର କରିବେ, କମେଣ୍ଟ କରିବେ, ସବସ୍କ୍ରାଇବ୍ କରିବାକୁ ଭୁଲିବେନି। ରହୁଛି, ବାଏ।